ገባት ምሽ ውጀ ወትረት እንደ ሰትራ። ሰፋለል መንፈስ ሸባለ ሴቲት ክምብራ። ናቕፋ ሐቲ ምን ምዴርያት አቅሊም ቅብለት በሐር ቀያሕ ተ። ናቕፋ ምን ዔጻት ወሕገ ንዳል ኤረትርያ ላተን መዳይን ምንማተ፣ እትሊ ወክድ እሊ ለሀላ እተ ከደማት እጅትማዕየት ወእቱ ገብእ ለሀላ ካድም ሚ ክምሰል መስል እግል ንድሌ ዲብለ ባካት ወኪልና እንዴ ለአክነ ሃድጋም ዐልነ። ገቢል ናቕፋ ዲብ ወራት ንዳል ለወደዩ ካድም አክል አዩ ክምሰልቱ ምን ዎሮ ኢበዴ። ላኪን እሊ ወራት እሊ ለወደ ገቢል ዲብ ሚ ሓለት ሀላ፣ ሚ ከድም ክምሰል ሀላ እግል ንድሌ ጀረብነ። ንሃየት ናይ አግቡይ ዶል እንገይስ፣ መካሪት ለእርድነ ምስሉ አግቡይ ናይነ ክቡድ ተ አግቡይ ናይ ምዴርየት ናቅፋ። ምዴርየት ናቅፋ ዶል ትርእያ፣ እብ ሕጭር ለቤላ ምን አፍዓበት አሰክ ናቅፋ ለህላ 65 ኪሎ ሜትር አክተሩ መሓዛት ቱ። ላኪን፣ እስክመ ለዐባይመ ለሕኩመት ወድግና፣ ሕነ ለሸቁልነ ዳኢመን ለአተላሌ ህለ ናይለ መእቶት፣ ናይለ ኬወ። ብልካስ ሄኒ እትለ ወክድ እሊ ሄኒ ለነብረ እብ ሽቁል ሰበት ማጸትነ ህሌት ሄኒ ሽቁል እግል ነብረ መረ ዐባይ ሳዐደተነ። ወለእግቡይነ ዘ ንበል ዘ ሕነ ናቅፋ ዶል እምብል፣ ገሪብ ምን እለ አስክ ላባ ዶል ትብል ረወሪት 75 ኪሎ ሜትር፣ እሊ 75 ኪሎ ሜትር ዝላም ሐቆ ቀጥረት እት አካን ልትመየስ ምን ጀዲድ ተፍጅርየታ ከምሰል ለዐለም በሉሱ ሰበት ሚ ሬሕ ሰበት ቱ። ሕልቅም ሰበት ተ ጽርግያ። ካልእ ህኒ ብዕሙም ዶል ንርኤ ናይ ናቅፋመ ነፍሰ ክምሰለ ናቅፋ ከዐበት ምን ሐራስ ሐራስ እስክ እንሰር ዳኢመን ንከድሙ ወንሸቅዩ ወእስክ እዜ ሄኒ ገበይ አለብነ እንዴ እንቤ አው ገበይ ከርበት እንዴ እንቤ ዕጡል እግል መከይነ ልግባእ ወምነ ነሐዝዩ ሓጃት ባጥራም ይህሌናን ወመከይናመ ባጥር ይህላን ኩሉ ዐረባት ለእተ ወፈግር ህለ። ናቅፋ ዔማት ታሪክ ወመሰባል ንዳል ኤረትርያ ምንማታ፣ እለ ዕላመት እሊ ዳይመት እት እንታ እግል ትንበር ለሀላ እተ ድፍዓት እሊ ምጅተማዕ እሊ ሚ ክምሰል ሐልፈ እግል አምሮት እሻረት መሰባል ክምሰልቱ ወእግል ዲመ ዳይም እግል ልንበር ሸዐብ ከድም እቱ ህላ። ጋሊ ዲብ ድሕነት እም ወጀናሃ ዲብ መንገፎ እም ወዋልዳ እተ ሄናይት እብ ሰለስ ደረጀት መዕናሃ እም እብ ጀናሃ እግል መንገፎ ናያ ካልአይት መትሐት ዕምር ለገብአ እግል ኢሳመሕ እግለን ህዳይ ስሙሕ እግለን ኢኮን ምን 18 ወተሐት ለገብእ እግል እት ህዳይ ኢለቅረባ። ሳልስ ሄኒ እብ ናይ ክሽቦ አዋልድ አንሳት እግል ለብጣር ውቱ ጋስጋስ ክል ወክድ እበ ልትሀየበነ ጋስጋሳት ምዴርየ ልግባእ ወለባርውሐትነ ልግባእ እት ኩሉ ነሻጣት እሊ እንገይስ ውሉ ነትዋፍር ወእሉ ነዕቀብ። ሳልስ ሄኒ ክም ስያነት መዕናሃ ናየ ሀለ ሐዋሌና ብዓመት ዲበ ምዴርያትነ ናየ ሀለ ግነ አማክን ናይ ተእሪክ ወረሹሀዳና ለዐበ ሰበት ገብአ ሄኒ ሕፍዘት ናዩ፣ መራቀበት ናዩ፣ አሳነዮት ናዩ ግለ ካርብ ሀለ ሄኒ አናድር ናይ ሙናድሊን ወናይ አግቡይ ዲብ እሎም ናይ ድፍዓት ለልህይብ በራምጅ ምን ለመዲረ ምዴርየት ለልትነፈድ ዲብና ወአርወሐትነ ለኢንሸጉቡ እት ኩሉ እሊ መዕናሃ በት ወቀለት ደረጀት እንርእዩ እሉ እንከድም ህሌና ወእቱ ፍሩራም ህሌና ስክል ወቅት እሊ። ሕኩመት እግል ኩሉ እግል ተዐሬ እቡ ምስል ለዐለ እግለ ዝሩፍ ወሓለት ኢትቀድር። ገቢል ናቅፈ ላኪን ሕኩመት ክእኒ ኢወዴት እነ እንዴ ቤለ እግል አተቃብል ይሐዘ። እብ ኖሱ እንዴ ትነዘመ ወዲብ መጃምዕ እንዴ ትካፈለ እት ሳምን ሰለስ ምዕል እንዴ ልትፈረር ወራት ኬወ ወደ ህላ። እሊ ኬወ እሊ ህዬ እግለ ቡቱ መሕገዝ እግል ልባልሕ አቅድረዩ። ዐዶታት ገብአት ምሽውቼ ወትሬት እንዴ ሰትራ። ሰፋለል መንፈስ ሸባለ ሴቲት ክምብራ። ምንኪ ኮን ክቡዳ ምኖ ጋባት አምራ። አዝናብ ክኩያ ማገጌሆም ዲብ ግራ። ዋዳት ገባት ምሽዊቼ ወትሬት እንደ ሰትራ። ሰፋለል መንፈስ ሸባለ ሴቲት ክምብራ። ምንኪ ኮን ክቡዳ ምኖ ጋባት አምራ። ሙምክን እትለ ናይ ፊራር ዐማር ለንበል፣ አስክ አዜ፣ ሸዐብ ኤሪትርያ እብ ዕሙም ልግበእ ወሸዐብ ምዴርየት ናቅፋ ዕሩፍ ይህላኒ። ብልካስ ዲብ እለ ምዴርየትና እግል ንህደግ ሐቆ ገብአነ፣ እለ ምዴርየትና ምነ ለግትንበር ዲበ ምነ እሊ ለገብአት ተ ሰበትሚ፣ ደቅብት ተ ሰበትሚ ኩሉ አድብር ቱ። እግል እለ አድብር ሄኒ እንኮሆ እንደ ሻረዕካ እንደ ዛሌካ ኮሆ ሄኒ ዲብ መንፈዓትካ ተውዕሉ። 24 ሰዓት ኩሉ ለሸዐብ ልግበእ ወለእዳረት ትግበእ ወሕኩመት ትግበእ እግሉ ተ ለትከድም። እሊ ጅህድ እሊ ሄኒ ምን ወዴና፣ ዮም ሌላ ሙምክን መዲነት ናይ እላ ምዴርየት ናቅፋ፣ ሐተ ምነ ልትሐረስ አራዲ አለባ፣ እግል ሐርስ፣ ሐርስ እዲደታ ሊሰጀዕ ተ ለልትበህል ዐለ ዮም ሌላ፣ ላኪን እትሊ ወክድ እሊ፣ ገሪብ ምን 5000 ለ 6000 ሄክታር ለገብእ እትሊ ወክድ እሊ ብልካስ እትለ ሰነት እለ ሐርሳም ህሌና። እሊ ጅህድ እሊ ሄኒ ምን 2018፣ 2019 ቀደሚሁ ለዐለ እንዴ ልሸቄ ለመጽእ ለዐላቱ። እትሊ ወክድ እለ አዜ ላኪን ምን 5000 እስክ 6000 ሄክታር ለገብእ ጅሁዛም ወሕሩስ ህለው ዲብ መርሐለት ሰኔት ህላ። ዲብ እሊ እንዴ እብል ላኪን እሊ ሸዐብ ዳኢመን፣ እብ መእቶት ለሸቂ፣ እብ ኬዋ ለሸቂ ይበዝሕ። እብ ኬዋ ለሸቂ፣ ኩሉ እብ ኬዋ ቱ። ዲብ እስቡዕ ሕና ሰለስ ዮም ብነ ናይ ኬዋ። እለን ሰለስ ዮም ኩሉ ምጅተማዕ ለፈግር እተን ቱ። ኩሉ ምጅተማዕ ሄኒ ለሻርክ ዲበን ቱ። ራክቡ ልግበእ፣ ፈቂሩ ልግበእ፣ መስኡሉ ልግበእ፣ እት መክተብ ለሸቄ ልግበእ፣ ኩሉ ለልትፈረር ዲበን ቱ። ዝያድ ኩሉ ዲብ እሊ ወራት ኬዋ ለልትፈረር ሸዐብ ሰልፍ ዕንካ ለትከሬ ዲበን እማት ተን። እለን ዮም እብ ሽቅል ዝያድ ኩሉ ለልትአመረ እማት ናቅፋ፣ ማሌ ዕላመት መሰባል ክምሰል ዐለየ ወዮም ዕላመት ዐማር ክምሰል ተን ሸክ እግል ትውዴ ኢትቀድር። ምድር እንዴ ኢጸቤሕ፣ ቀደም ኩሉ በዲለተን ወከደንከተን እንዴ ረፍዐያ ለልትፈረረ ወራት ዐማር ወእብ ፍንቱይ ዐቂብ ማይ ወትርበት ሀደፉ ሚ ክምሰልቱ ፍህማት ክምሰል ሀለየ ልትመርዴ እግልከ። ክምሰሉመ እትጃህ ማህሚመ ዶል እንገይስ፣ ክምሰሉ አስክ ንኡስ ዞባ ዶብሓ ዶል እንገይስ፣ አስክ ምዴርየት ዶብሓመ ነፍሰ ክምሰለ። እሊ ኩሉ ዳኢመን ስያነት ተ። አዜ ሕነ ምሕነ ዶል እብ ዕሙሙ ዶል ንትሃገ ነሐዜ፣ ዳኢመን ንሕና ብልካስ ምዴርየት ናይ ናቅፋ ዶል እንርኤ፣ ዳኢመን ዲብ ሽቁል ሕነ። ሰነት ካምል ዲብ ሽቁል ሕነ። ሰነት ካምል ምን ሸቄነ ሄኒ እግል ንትዓወት ቀደርነ። ለዐውተ ሚ ቱ ዲብ ዝራዐት ንትዓወት ህሌነ። ክምሰልሁመ እዚ ዲብ አግቡይ ዕዉታም ህሌነ። ቀደም እዚ ኢሸቀ አግቡይ፣ ጀዲድ አግቡይ እንሸቄ ህሌነ። በዲር ሕመድ ደቤላ በአግራዕ ንትከረዕነ። ሕመድ ደቤላ እዚ እበ ናይ ሰአነት ወኩሉ እበን ገብአት መኪነት ትትክሬ ኢቀድረትነ። ምን ጀዲድ ሰረጥ ልቡለ ጀዲድ፣ ገሪብ 3 ኪሎ ሜትር ለትገብእ ጽርግያ ሸቄነ። ዶለ ሰልፍ ጸባብ ዐለት እንደ እምብል፣ እንደ እምብል አዜ መካይን እባ ልትፈረራ፣ እባ ልከረያ ወለዐርገ ሀለያ። እሊ ቀሊል ኢኮን። እሊ ሄኒ እብ ግረዊት ወባዲለት ለልሸቄ፣ እግል እሽቄ ለልብል ሸቄ። ካልእ ምስ እሊ ለነአትጋይሱ ዲብ አስነዮት ናይ አግቡይ ተ ለሀለ ግነ ጥሩጋት ናይ ስጋድ ልግባእ ወተ ናይ ዲብ ደዋይሕ ደዋይሕ ለልአቴ እበ ልትሀየባነ በራምጅ ምን ጃንብ ናይ ምዴርየት ልግባእ ወብናይነ ልግባእ ኩሉ ምስል እንደ ነአጣብጡ ልንገይስ እቡ መዕናሃ ዘማነት ናየ ጥርጉያ ለህሌት ምን ውሒድ ዐረባት ግይ ልብጠር ምኒና ለተትሐዴነ እት ወክዳ እግል ትምጠና አስነዮት ናይ ጥርጉያቱ ለዐቤት ምስልና። ናቅፋ እብ አድብር ለትከለለት አግቡያ ሰኒ ሕሽኩብ ቱ። ሸዐብ እምበል እብ እገር አድሕድ እግል ልድሌ ወመአሰሳት ሕኩመት እብ ራትዐት ገበይ ወራታቱ እግል ልውዴ ስዱድ ቱ። ላኪን ገቢል ናቅፋ እሊ መታክል እሊ እግል ልባሌሕ እንዴ ትከምከመ እብ መሰባል ከድም ሀላ። ምን ናቅፋ እስክ ዐግለ ዐለት ገይስ ገበይ በዲር እብለ ናይ ሜዳን አስሉል እንዴ ወደው ገይስ ዐለው። ምናታ ምስል ወክድ ወዘላይም ለገበይ ሰበት ደብአት፣ ሕኩመት ኖሰ ተአስንያ እንዴ ቤለው፣ እንዴ ኢልትጸበሮ እብ ናዮም ጅህድ ናይ 3 ኪሎ ሜትር ገበይ ሐዳስ እንዴ ቀፍረው ሸቀው ወከድሞ ሀለው። እብ ዕሙም እንዴ ትርእዩ፣ እግል ዓይለት ሹሀዳ፣ ከምሰል ለብዕዳት ለወድያሁ፣ ሕነ ዲብ እለ ምዴርየትና፣ እብ ዑድ እግል ሐምስ አርበዕ ሰነት፣ ራብዕ ሰነትና፣ እዚ ለሐዘ ሐምስ ሰነትና፣ ዶር ራብዕ ሰነትና ገይስ ለህላ፣ ዳኢመን እለ ዑማል ሕኩመት እትለ ለህላ፣ ውላድ እግላ ሙጅተማዕ ለከድም፣ ሕኩመት እግል መወድ እግላ ሙጅተማዕ ለከድም፣ እብ ሒለቱ ሌጠ እንዴ ኢገብእ፣ ዲብ ሸሀር 10 ርያል ለአትፋግር አይ ዓምል ሕኩመት፣ ዲብ ሰነት 120 ለአትፋግር እትላ ለህሌነ ዑማል ሕኩመት። ምን ኩሉ ሄኒ ሰነውየን እግል 11 እስረት ሽሂድ እብ 60,000 ነአጣይስ ሕነ። ሰነውየን። እምበል ለሕኩመት ለትወድዩ፣ እምበል ለናይለ ሹሀዳ ለልትሀየቡ፣ እሊ ዲብ 60,000 ዲብ ሸሀር 11 እስረት ዲብ ሰነት ካይናይት አስክ አዜ 33 እስረት ሃይባም ህሌነ፣ ወንሰዕ አዜመ እንዋስል ህሌነ፣ እግል ኩለን ለዓይላት እብ ክእነ እግል ንብጽሐን ቲ ለበርናምጅና ናይነ። ብዕድ እብ ዕሙም ዶል እንርእዩ እሊ ምዴርየት እሊ ሕኩመት ሐተ እንቅስት ምኑ ኢኮን። ምነ ለዐበ እስክ ለተሐተ መምተለካት ለብዕዳት ምዴርያት፣ ብልካስ አቅሊም ለትመልኩ ዲብ እለ ምዴርየትና ህላ። ምን ባንክታትና እንደ አስተብዴካ፣ ምን አይ ሓጀትና። እስክ ኤሪቴል ከማን ነፍሰ ክምሰላ እትሳላት ቀደም አዘት ናቅፋ ሌጣ ቲ ለዐላ። ዮም ሌላት ባቅላ እንደ ገብአት ሰለስ አርበዕ ደዋይሕ ምስል ሻቅያ ህለያ። ክምሰሉ ዲብ አግራዕ ገብእ ህለ ዜመ ትተከል ህሌት። ኩሉ ዕሙም እንደ ትርኤ ለሕኩመት ጅህድ ዐቢ ትወዴ ህሌት። ሸዐብመ ነፍሰ ለእብ ሒለት ለልጠለብ ሄኒ ለእንሸቀ እንገይስ ህሌነ ወእንወዴ ህሌነ። እብ ዕሙም ዶል ትርኢ ነሃየት ናይዛ ይባመ፣ ተዕሊም ዶል እተ ንበል እትለ ሙዴርየት ከምሰል እለ ሙዴርየት እለ ለጋብእ እግሎ ለቡን ሰበትኒ ዳክልያት ሌጠ እትለ አካልነ ሰለስ ዐበይ ዳክልያት ህለያ እግልነ። ራብዓይት ምስል እለ መድረሰት ናይ ካድር። እለን አርበዕ ሰለስ ዳክልያት ቀሊል ኢኮን ለህተን ለጸብጣሁ ምነ ጀኒ ውላድ ለዐድ ልግበእ ወምነ ለብዕድ። ዲብ እሊ ላኪን ሕኩመት ለትወድዩ ህሌት ዳክልየት እንደ ጸበጥከ ነብራሆም፣ ማዮም፣ ሲቶሆም፣ መስከቦም፣ ኩሉ እሊ እግል ሐቴ ዳክልየት 1000፣ 1500፣ 1200 ለጸብጥ፣ 700፣ 800 ለጸብጠ ሐቆ ገብአ፣ እክል ሚ ቱ ለፈግር ለህለ ዶል ትብል፣ እብ አማን ለናይላ ድራሰት ዲብ ኩለ ለምዴርየት፣ ዲብ ዕሙም እንዴ እንረአ እተ ምዴርየት ሄኒ አይ ደዋይሕ መድረሰት ሊትበኔት አለባኒ። ኩልነ ብለ እብትዳእየት ትግባእ፣ ምግበይት ትግባእ፣ ሊአለበን ይህለያኒ። ክምሰሉመ እሎም ልብሰ በክሳግም ልግባእ፣ እብ ዐርዮት፣ እግል እሊ ኩሉ ለገብአመ፣ እንሻላ ዳስ እንደ ወዴና ለነደርሶም ለህሌነ እግል ለዐሩ ሰበት ወጅቦም እግል ለበርናምጅ ናይ ሕኩመት፣ ሕኩመት ሀደፋ ሚ ቱ አይ መዋጥን እብ ሰበት ድራሰ እብ ሰበት ዕልም እነ ሐቁ እግል ልትሐረም ሰበት ዐለቡ ለልብል ፍክር ሰበት እለ ናይለ ሕኩመት እት ሐንቲ ዕጨትመ ልግበእ እታመ ሪመ ልግበእ ዳስ እንደ ወዴነ ገሪብ 30፣ ፎቅ ምን 30 መዳርስ ናይ ሰበክ ሳግም ወዐርዮት ፍትሓት ህለያ ወኩለን እብ ዋጅብ ሸቅያ ህለያ። እብ ዕሙም እንደ ትርእዩ እሊ ለመአሰሳት ናይላ ሕኩመት ወሕኩመት ጅሁዝት ለህሌት ዲብ እላ እግል ንትናፋዕ እቡ እብ ዋጅብ ለብነ ሄኒ ሕናት ዲበ መትናፋዕ ተ ዘላ እግል እሊ ንትሃገ እንቀድር። ብዕድ ዝያድ ኩሉ ለለአትሐብን ወራት ምን ለህሌ፣ ኩሎም ዲብ መአሰሳት ሕኩመት ለሸቁ ሸቃላ እብ መጃምዕ እንደ ትነዘመው፣ ኩሎም እብ ተርተረት ዲብለ ለተህየቦም ወራት ዲብ ሳምን ክልኤ አውመ ሰለስ ወክድ እት ልትፈረሮ እግለ ካድም ገቢል ክምሰል መሰል እንደ ገብአው ከድሞ ሀለው። አነ ሕኩመት እምበለ እግሉ ሀበተኒ ሽቅል፣ ሽቅል ምስል ሸዐብ ኢከሰኒ እንደ ኢልብሎ፣ ኩሎም እብ ሕበር እግል ሸዐቦም መሰል እንደ ገብአው ዲእሊ ወራት ኬዋ መትፈራሮም እግል ሸዐብ መሰል ጋብአም ወእግል ብዕዳም ሸቃላ መሰል እግል ልግበኦ ለወጅቦም ቶም። ናቅፋ ለልትአመር እቡ ብዕድ ወራት ምን ለህሌ፣ እብ ሕኩመት ምዱድ እግለ ለሀላ መአሰሳት ከደማት እጅትማዕየት ቱ። እትለ መዲነት ዝያድ ሰለስ እሙራት መዳርስ ቦርዲን ህለ። እሊ ህዬ ገቢል ሐቅ ከደማት እጅትማዕየት ክምሰል ለአስሎ እንዴ ኢገብእ፣ ምልኩ ወናዩ ክምሰልቱ እግል ልክሰብ ምኑ ክምሰል ወጅብ ህዬ ለለአክድ ተን። እለን ሰለስ መዳርስ ዐባዪ ዝያድ 10,000 ደረሰ እንዴ ትከበተየ እግል እሊ ገቢል እሊ ክድመት ለሀይብ ሀለ። እሊ ህዬ ገቢል እግል ልክሰብ ምኑ ወዲብ መንፈዐቱ እግል ለአውዕሎ ለለአትናይት ካድም ሕኩመት ቱ። እተ አካን ላኪን እትለ እስክ ንጀርብ ምን እንቤ 13 ምትር እት ማይ ረከብነ። ምነ 13 ምትር ሄኒ ኩለ ለዔል አስክ ለዐል ማልአ ለማይ። አዜ ምን ገብአው ማይ ነዲፍ እንዴ ረክበው 12 ሰዓት ገዩስ ለዐለው ለረይም አው 13 ሰዓት ገዩስ ለዐለው ዮም ሌለት ቤቶም ምን ሸቀው ወምን ሐፍረው ወመአቶት እበ ምን ሸቀው ተዓወተው። ክምሰሉመ ጀርቤታት ዲብ አግራዕ ተሓት አግራዕ ለዓል ነፍሰ ክምሰላ። እሊመ ተዓወትነ እቡ ማይ ራክባም ህሌነ ዲባ ናይ 3 ሰዓት 4 ሰዓት ክምሰሉመ ዐዋሊ ናይ ንዳል ለዐለያ ህለያ ዱብኣት ለዐለያ ድፍናት ለዐለያ ህተንመ ሐፈርናሀን እዘ 15 ምትር 16 ምትር እንደ ሐፈርናሀን ህተንመ ማይ ነስተክድም ምነን ህሌነ። እብ ዕሙም ዶል እንርእዩ ለጅህድ ገብእ ህላ እብ ሸዐብ ወእብ ሕኩመት ለገብእ ህለ ቀሊል ኢኮኒ፣ ወእሊ ሄኒ ብዝያደ ሄኒ እንዴ ጌስከ ዶል ትርእዩ ወዶል ለትመጽኡ ወእብ ዕንከ ዶል ትርእዩ ወዶል ትሽል ወክል ለህቱ እሊ እግል ልግበእ ለኢቀድር ለጋብእ ለህላ ሰበት ቱ። ዳኢመን ለሙጅተማዕ ዲብ እሊ ወለሕኩመት ሄኒ ሓጀት ልቡሎ ምን እሊ ምዴርየት እላ ግስርት ምንእነ ኢኮኒ አው እንቅስት ምንእነ ይህሌትኒ። እለን መአሰሳት እለን ዮም እብለ ገብእ እግለን ለሀለ ካድም ዲብ ድባዕ ቅዩራት ሀለ። ክለን መዳርስ እምበለ ዲብ ወራት አካዳምየት ለልሀበያሁ ካድም ጠቢዐት ክፋል ናይለ ወራት ክምሰልተ እንደ ፈረገው፣ ዲብ ወራት ሸትል ወከደማት ዐማር ወድዎ ለህለው ዕላመት ወእሻረት እግል ኩሉ ክምሰልቱ ልትአመር። ዮመቴ ከደን እብ ሃሉ ለዐለ ድዋራት እለን መዳርስ ለትፈናተ አትክል እንደ ተከለቱ፣ ድባዕ እንደ ትበደለ እግል ትዕፈዩ ለለአትናይት ቱ። ብዕድ እብ ዕሙም እንደ ንርኢ ሄነ ልሸቀል ህላ አሽቃል ንበል አዜ ዲብ ነሃየት ናይ ማይ ዶል መጽእ። ማይ አልሐምዱሊላህ ምነ በዲር ለዐልናሁ ዳኢመን እብ ጅህድ ሰሩ እብ ዐወልን እብ ሒለት ለልትሐፈር፣ ሰሩ ከማን ለበዲር ለሕኩመት እንደ ወዴት እግልነ ለእተ ለዐለ ጅህድ ለወደዩ እግልነ እለ መዲነት ቀሊል ኢኮን። እለ መዲነት ምን 2019 እስከ አዜ ማይ ነዲፍ ሰተ ህሌት። ሕኩመት ክለ ዐበየ ዲገ ወዴት እግልነ፣ ኩለ አምጸት እግልነ፣ ሕነ ሄንመ ወዴና እብ ሒለትነ ሻረክነ፣ ዐነድር እግሉ ለገብእ ሐፈርነ፣ ዔለ ሐፈርነ፣ ኩሉ ለገብእ እብ ሒለት ሕነ እግል ኒዴ ለእንቀድር እንወዴ ህሌነ፣ ወሕኩመት ሄነ እግል ቲዴ ለትቀድር ሄነ ክመ ትነድእ ዲብነ ህሌት ወተመጽእ እግልነ ህሌት። እሊ ሄነ ሐቆ ኩል ከምስል ዲብ ሐቴ እሊ ገብአከ ዳኢመን እንተ ዕዉት እንተ። አሻን ክእነ ናይ ማይ ናይ መዲነት ናይ ናቅፋ ወላ ክላፍ ልቡል አለባኒ ምን አዜመ ወኬን ለለአፈርህ አለባኒ መዲነት ናይ ናቅፋ ለማይ ነዲፍ ናያ፣ ዲብ ፕላን ለህለ አብያት ቦምባት እንደ አተው 24 ሰዓት ሰቱ ህለው። ለብዕድመ ዲባ ናይለ ንቃጥ ለህላ እተ ንቃጥ እንደ ገብአ እግሎም ዳይሬክት ሰበት ከጥቦም አስክ አዜ ለትርኤት አለቡን ሰኒ ለን። ብዕድ እግል ናቅፋ ለዐበ መታክል ለዐለ ጋር ማይ ቱ። ላኪን እብ ፈድል ካድም እሊ ገቢል እሊ ወእብ ሰዳይት ሕኩመት ናቅፋ ዮመቴ ምነ ዐለ እግለ መሕገዝ ማይ እንዴ ረሄት ስካና ማይ ጥዑም እግል ልስተው ወክምሰል ሐዘው እግል ልውደው ቃድራም ህለው። እሊ ገቢል እሊ እብ ከአፎ ትረከበ እንዴ ቤልካሁ ምን ትሰአሎም እብ ፈድል ለሀበትነ ወካድምነ ተዕበትነ እብ ልብሉከ። እሊ ምን ድዋራት ደዋይሕ ወግሬት ስያብ 20 ኪሎ ሜትር ለልትሸቀ ወራታት አክል አይ ካድም ክምሰል ሐልፈዩ ምን ዎሮ ለበዴ ኢመስለኒ። እብ ፈድል ለገብአ ጅህድ ዮም ገቢል መሕገዙ እንዴ አርተዐ ለዐለ እግሉ መጻግም እግል ልባልሕ ቃድር ህላ። ዲበ ናይለ ሕኩመት ወድዩ እግልነ ለህሌት ቀሊል ኢኮን። ነብረ እብ ሽቁል እንደ ጀሀዘት እግልከ ሐቆ እንተ ብላዕ ወሽቄ ወተዓትከ ቤትከ እተ ወቤዓትከ ዐምር በህለት። እለ ሄኒ ናይከ እንደ ወሰከ ሐቆ ሸቄካሀ ፍግሪቱ ዐቢቱ ወክቡቱ። ክምሰልሁመ ዲበ ናይ ሸትል ዶል እንርኤ፣ ዲብ ናይ ሸትል ናይ ዕጨይ ዶል እንርኤ፣ ዲበ ሐልፈ ሰነት እተ ለአስተብዴነ ሕነ፣ እተ ሐልፈ ሰነት 75 ምን አስክ 60፣ 65 አልፍ ለገብእ ዘርአነ። ነፍሰ እላመ ሰነት እላ አስክ 70 አልፍ ለገብእ ሻትላም ህሌነ፣ ወኩሉ እንደ ነጅሕ ገይስ ህላ፣ ለእርድመ ልትከበት። እሊ ባካት እሊ ዮም እብ ፈድል ለትከረዐ ማይ ወለገብአ ከዛናት ማይ ሐን ምድር እንዴ ተጀረ፣ መሓዛት እግል ልዛሬ፣ ክልኤ፣ ሰለስ። እሊ ባካት እሊ ዮም እብ ፈድል ለትከረዐ ማይ ሐን ምድር ማይ እንዴ ተጀረ፣ መሓዛት እግል ልዛሬ ወዐወሊ ማይ እግል ልምለእ ቃድር ሀላ። እብሊ መጅሁድ እሊ ህዬ እግል ልግዐዝ ዲብ ቅሩብ ለዐለ ድዋራት ማይ እንዴ ረክበ፣ ዐወሊ እንዴ ሐፍረው፣ ምነ ገዩሱ ለዐለው ረዪም ግያስ እግል ሓዚ ማይ እንዴ አባረው፣ ዮም ምን አፍያቶም ማይ እግል ልስተው ቃድራም ህለው። እሊ ህዬ ሐቆ ከደምከ መሕገዝከ ምን ብዕድ እንዴ ኢትጸበር እግል ተርሄ ክምሰል ትቀድር ለልአክድ እግልካ ቱ። ህቶምመ ዲብ ጋድሞታት ገይሶ ከልሐርሶ፣ ላኪን አክል እሊ ብዙሕ ኢኮኒ። ዐሻን ክእነ አዜ ነፍስነ እንዴ እንቀድር እንገይስ ህሌነ፣ ለሽቁል ሄነ ዋጅብ ሰበት ልትሸቄ ህላ፣ ሙጅተማዕ ናዩ እግሉ ክምቱ እንዴ አመረ፣ እትለ ብልካስ እዘ እትለ ናይ ሐርስ ሄነ ሙጅተማዕ እንዴ ሸቄከ ክም ረክብ፣ እንዴ ሸቄከ እግል ትትዓወት ክም ቀድር፣ ጀሪፍ እንዴ ወዴከ፣ ዛላ እንዴ ወዴከ፣ ከትሪ እንዴ ወዴከ እግል ትትዓወት ክም ቀድር ሰበት አምነ ወአመነ፣ ምነ ሐልፈ ሰነት እለ ሰነት እለ ለሸቄናሁ ወለ ልሸቀል ህላ ካድም ዲበ ናይ ዝራዐት ህቱ በዜሕ። ዕቅበት ሕፍደት ማይ አው አከቦት ማይ በህለት ወሕፍደት ቱርበት ቱ እብ ንትበገስ ማይ ነወጅድ፣ ማይ እንከዝን፣ ዳላት፣ እብ ክትሪታት ለማይ እግል ነሐፍድ ወምስሉ ሄኒ ሕፍደት ናይ ቱርበት አኮ ዳላት ወዴከ፣ ሻርዕ ወዴከ፣ ክቡ ሻርዐከ ወክትሪታት ዲብ አማክን ነአወድግ፣ ኩሉ እሊ ግለ ሖጣ ኢለገዐት ወግለ ድርበት ትትሐፈድ፣ እሊ ዲብ ነሻጣት ናይ ዐማር ለእንወድዩ ቱ፣ እብ ሸዐብና ዓመተን ዲብ ምዴርየት ወእብ ዳሕየት ዳሕየት እበ ለትሀየበነ በራምጃት፣ ምንለ ንኡሽ ዶበ ለመጠነ ተዕሊማት፣ እብ ክሱስ መዕናሃ ማይነ እግል ነአክብ ወሖጣነ እግል ንሕፈድ፣ እበ ለትሀየበነ ተውጂህ ወእበ ኖስነ እንሸግቡ እብ ሸዐብነ፣ ሀመ ሺ ለገዲብነ ወመሓፈደት ዲብ ሕፍደት ናይ ቱርበት ወዕቅበት ናይነ ማይ ተ ለነትገይሱ ነሻጣት። እበ ጀረ ሕሩባት ናቅፋ ምነ ስርጊት እበ ለዐለት ዓጮይ እግል ሐይት ተርፈት። ላኪን ገቢል እለ ምዴርየት ናቅፋ እት ለዐለ እቱ እግል ልብሎሶ ከድሞ እቱ ለሀለው ወራሸት ለጨይቱ። ዮም ክሉ ገቢል ዲብ ከረም ወዲብ ሐጋይ እት ወራሸትል ፍሩር ህላ። እብላ ዲብ ሰነት ምን 60 እስክ 70 አልፍ ተክል ዲብ ተክሎ ገሌ ባካት ድባዕ እንደ ትቀየራ ናይ በዲር ንዋይ ከደኑ እግል ለአቅብል ቃድር ህላ። እብለ ናቅፋ ዲብ ሐጪር ወክድ ክምሰል በዲር እግል ተአቅብል ክምሰልቱ ለለአርኤ ካድም ክምሰልቱ ሸክ ይህላ። እሊ ሸዐብ እሊ ዲብ ሳምን ሰለስ አምዕል እንደ ፈረረ፣ ሰምዐት ንኢሽ ወሰምዐት ዐባይ ወአራርበዓ ለወድዩ በርናምጃት ዐማር ጌዳን አለቡ። ሐቴ ክም አውለውየት ተብተት ለህሌት አው ዳኢመን ሰነት ክበ ሰነተ ክም ዐበ አርእስ ለንጣበጣ ዐቂብ ማይ ወትርበት። ማይ ወትርበት ህሌት ምንገ ለሐያት ህሌት ወማይ ወትርበት ለአለቡ ዲቡ ደዋሒ ኢሀለ። እሊ ዐላመት እለ አው እሊ ሀደፍ ምን ልቦም መትበጋስ ዳኢመን እብ ውሒድ ለጀረፈ አግቡይነ ነአሰኒ፣ እብ ውሒድ ለትገለ ግራህ ነአሰኒ፣ እብ ዐቢሁ ህዬ ዲብ በርናምጅ ሸትል፣ በርናምጅ ሸትል መጠነ ምን ገብእኒ አው ናይ ዕጫይ ተሽጂር መጠነ ምን ዲብ እለ ለአድህሌነ እተ ሰነት እብ ዐቢሁ ለሸቀ ዲብ ንኡሽ ዞባ ናቅፋ እብ ቀሊል ለልትገመት ኢኮኒ። ሐቴ አካነት ሕዝዐት ዲብ ምምሕዳር ከባቢ ዚሮ ክልኤ ተህየበት አስክ ደዋሒ ናይ 300 አልፍ ዕጨት ለብዲበ ሐቴ ምነ ከማን አክለ ወምነ ለተዐበ ዲብ ዚሮ ሐቴ አስክ ምልዐል 5000 ዕጨት ለብዲበ ለትፈናተ ሸትል እሉ ኩሉ እብ ሸዐብ እንደ ሸተለ እንደ አስክ ዮም ወለተ ወቅት ለማይ ወሐደ ዲቡ እቦጥ እንደ ተርፍ እንደ ሰቴ እንደ ልትዐቀብ ዮም ዲበ ገረመ ደረጀት። ክምሰልሁ ዲብ ኩሉ አብያት መዳርስ በርናምጅ ናይ ተሽጂር ለኢዐለቱ፣ ከንሸሎ ለኢዐለቱ እማእቶት። እትሊ ወራት እሊ ክለን መአሰሳት ሕኩማት ወሸዐብ ምስል እንደ ሳደው ናቅፋ ለናይ በዲር ግርማታ እግል ልብለሶ እበ ወድዎ ለህለው ጅህድ፣ እሳምን ክልኤ መጃምዕ ለልትሀየብ ተክል ወራት ሸትል እግል ተአትምም ወእግለ ሸተልካሁ እብ ትሉሉይ እግል ትታብዖ ወእት ረዓዩ ህዬ እት ማይ ለልስአን ዲብ ወክድ እሊ እግሉ ተክለው አትክል ክምሰል ውላዶም እንደ ራዕዎ እግል ኢሊበስ ክድመቶም እት ሸትሉ እንደ ኢትበጥር እት ራዕዮቱ ወዲአስተዮቱ ከድመ ህለው። ዳኢመን ዲብ ሚቱ ዲብ ሽቁልቱ። ዳኢመን ዲብ ሽቁልቱ። ኩሉ ለዕማል ሕኩመቱ ልግበእ ወአይ ሓጀት። ምን ኩሉ ሄነ ለዕማል ሕኩመት ዲብ ኩሉ መእቶት ሻርክ። ብላ ካንላ እት ጋንታታት እንደ ትመደባ ሸቄ፣ እት ጋንታታት እንደ ትመደባ እግል ኩሉ ምስለ ሸዐብ ሰንበት ንኢሽ ሰንበት ዐባይ ዕርፍ አለብና ንሕነ። ኩሉ ዲብ ሽቁልተ። ብልኻስ ዲብ ክን ፕሮጀክትታት ናይ ጽርግያ ዶል እንጀ እንተሓዘ ናይ ማይ ዶል እንወዲ ናይ ገለ ኩሉ ናብ ጋንታታት ትንገይስ ዲብ ንትፈረር። እሊ ሄኒ ውዳቤ ሰበቱ ለውዳቤ ሰበት ዲቡ ለውዳቤና ሰበት ዲብ ሐተ መጽአነ ሕና ወሸዐብና ግለ ሸዐብ ብልዓክስ ንሳዕድ ህሌና በህለቱ። ለሸዐብ እግል ርብሑ ክምቱ ሰበት አመረ ወእግሉ ክምቱ ሰበት አመረ፣ ዳኢመን ሚቱ እንተ በስ ቀደሚሁ በገስ እቱ ግራካ ቱ ለልትበገስ። ሐተ ዶል በገስከ ሄኒ ምነ ወኬን ሐብሬ ኢለአትሐዝዩኒ። ዐሻን ክነ እሊ ሸዐብ እሊ።